ဖုံမျောရာ တောင်စော်ဗမြူ မြီးဖိုမိုးနောင်အလပ် ငွေဘိုရောက်ရော ငိုစိမ်းနာကောအီ ကျူရုဝုန်ပုံရှာနီရော ငွေပျော်ခမ်းကြားငါမြင်နီ ဂျင်ဖော်ဝုန်ပုံခါလူဖုန်ကင်ကျော် KBC မူနာကစ်ခိုင်မကမ်တပ်ကောနာ KBC အန်ဆန်မူနာ online TV လမန်ဖဲရှပွေယငါကအိုင် ယတန်ကောနာ 2018 နင်း မတ်လ 17 ယဒုခရာလူလာအိုင်ရှီကနီဖဲ ငိုင်ရှီစခုံခမ်းလော ထိရှနာတံဒွန်းမတ်နာရဲ KTCS ဂျုံမာဒိန်စာ ခရုမ်စုဖုံရှီကာ ဂျင်ဖော်ဝုန်ပုံ ဂျုံတကဆူ KTCS နောင်နင်ကောနာ အောင်ဘရူဆိုင် ဂျုံမာဒိန်စာနီ မလီနင်းကလန်ကလောအိုင် ခရုမ်စုဘုံဘန်ဖုံဖဲ 2018 နင်း မတ်လ 15 ကောနာ 18 ယလမန် KTCS ဂျုံဝံ AD 2000 ဂေါကနူကော ကလောငါမအိုင်လမ် ကျေလူအိုင် ဂျိုင်ဖုံထ ဂျုံမာဒိန်စာနီ မရိုင်မလီစာဂျန် စာဒူမာအိုင်လမ် မုန်ကဂျုံရှရင်လာအိုင်လမ် စရာအူစာနီယ ငွန်ဂျောက ဂျုံခရုမ်အိုင်လမ် ဂင်စုပ်လမန် ရှရင်စရာစရာနုမ်နီဖဲ ဂျေဂျူဒုမ် လစ်ကွန်ဂျော အကျူဖီခမ်းလာအိုင်လမ် ဂျုံမာဒိန်စာ ယူငွေရှီရှဒန် ရှာနီယ ယူငွေပင်ရာ ဂေါ်ဒင်ဂင်စုပ်လမန်နီ ကလောနာရိုင်နာ 18 ယရှနီနာလဘန်ထကော မြစ်ကြီးနားထဲ ဝိုင်းမော်ဂင်ဝံကတာနာ နီနော်နိုင်ဘူးကားတဲ့ စာဒုကနော်မစုံ နုတ်ကူရှောင်လောမ်နာ ရှနာတဲ့ မန်ခရုမ်လူရှာပွဲကလောနာ ဖုန်ဒိမ်စာဝနာရဲလမ် ရှီကာနာလူကအိုင် KBC ရှမိုင်းဆိုင် ဆာစနာမကမ်တပ်ရှီကာ KBC ရှမိုင်းဆိုင် ဆာစနာမကမ်တပ်ကောနာ ကလောအိုင် အပွန်ဖန်ခမ်းကြားလမ် ရှရင်ဖုံဖဲ 2018 နင်း မတ်လ 12 ယကောနာ 17 ယလမန် KBC ဂင်ဂျော်ရုံကော ကလောငါမအိုင်လမ် ကျေလူအိုင် ရှရင်ဖုံထ ဝိုင်းမော်ဂင်ဝံ ဘူကာမရေကထောင် စရာရှကူကောနာ မရိုင် 25 ခခုမုန်ဂင်ဝံကောနာ မရိုင် 8 ယောင် မရိုင် 33 စာဒုရှရင်လာမအိုင်လမ် ရှရင်ယအိုင် စီဖာကြီးနီကော မခုမ်ကွန်လဂျန်ဖာကြီး မရှငိုင်ဖာကြီး မကျငိုင်ကွန်လဂျန်ဖာကြီး မမနောက်ရှဂန်အိုင်ဖာကြီး HIV AIDS ထဲဆဲငိုင်ဖာကြီး ဆိုင်ရွတ်အနာထဲဆဲငိုင်ဖာကြီး ကန်အနာ ခါလီအနာနီထဲဆဲနာ ခုမ်ဒိန်နုမ် ရှရင်ယငါအိုင်လမ် ရှီကာနာလူကအိုင် ဇိုင်ဝ DVD ခလုမ်ဖုံရှီကာ KBC လိုက်လီလိုက်ကားထဲ ထန်းတစ်မကမ်တပ် ဇိုင်ဝဂျုံကလေး ဆမ်ကော်မတီနီခုနာ ကလောရှဘရောဒတ်လူဆိုင် အဂန်အလမ်ရှငူအိုင် ဇိုင်ဝ DVD ခလုမ် ဂျေဂျူရှကွန်ဖုံဖဲ 2018 နင်း မတ်လ 14 ယရှနီ KBC ဂင်ဂျော်ရုံကော ကလောလိုက်ဝါဆိုင် ယောရှတာအိုင်လမ်ကော စုမ်လာခရုံယူအိုင်ခုနာ ဇိုင်ဝလိုက်ကား အဂရှရင်လာလူနာမတူရိုင်နာ ဂင်ဝံဘူကာဖုန်နီတဲ့ ဒုရှဘရာစာဝနာရဲလမ် ရှီကာနာလူကအိုင် KBC ခရစ်စတန်ဒိန်ခု DVD ခလုမ်ဖုံရှီကာ KBC ခရစ်စတန်ဖာကြီးမကမ်တပ် ခရစ်စတန်ဒိန်ခုကော်မတီကောနန် ဒဲမ်ရှဘရောဒတ်လူဆိုင် ဂျိုယအိုင်ဒိန်ခုငူအိုင် DVD ခလုမ် ဂျေဂျူရှကွန်ဖုံဖဲ 2018 နင်း မတ်လ 16 ယရှနီ KBC ဂင်ဂျော်ရုံကော ကလောလိုက်ဝါဆိုင် ဂျိုင်ဖုံထ DVD ပင်တိုင်ဝါခရာ ရှန်လောမ်ရှကုတ်အိုင် ယူငွေနင်းခရင်နီ မခွန်ကာစရာနီ ကာခရံစရာနီ မဒုမ်စုမ်ပီစရာနီ ရှစုံဂျတပ်စရာနီဖဲ ဂျေဂျူဒုမ်ဂါစွန် ကျူဖီယအိုင်လမ်နီ ကလောလိုက်ဝါဆိုင် အန်တိုင် DVD ဖဲ မလီနင်းထကလန်မီ ရှဘရောစာဝအိုင်ရိုင်နာ နကုဖုန်ကတာနာ ခရစ်စတန်ဒိန်ခုနီ ရှဒါစောရမနူရှဒန်ခတ်အိုင်ထဲ ဂရိုက်ဆန်အောင်ရှရောင်းအိုင် ခရစ်စတန်ဒိန်ခုနီ ပင်တိုင်ဝါနာမတူ ယောရှတာလက် ကလောအိုင်ရဲလမ် ရှီကာနာလူကအိုင် နမောက်ခါကောကလောအိုင် 63 လန်နာ KBC မစတ်ထွဲရှီကာ မန်မောဂင်ဝံနီ ဝေအွန်အိုင်ထဲ 63 လန်နာ KBC မစတ်လဘန် နကုဖုံလမန်ဖဲ 2018 နင်း မတ်လ 11 ယရှနီ မုန်ကခရန်ဘူကာဖုန် နမောက်ခါ KBC ဆာစနာဝံထ ကလောလိုက်ဝါဆိုင်လမ် ကျေလူအိုင် ဂျိုင်နကုဖုံထ KBC အမူမတူထဲ ကဝမ်စရာ မန်မောဂင်ဝံအမူမတူထဲ ကဆာတပ်ဖော် မန်မောဂရုပ်ယင် ဘူကာဖုန်နီကောနာ ဖုန်ဝဲနီ ဖုန်ရှာနီယောင် မရိုင် 300 ဒရမ် စာဒုရှန်လောမ်ဆိုင်လမ် တ Dai shani KBC amu madu Rev. Dr. Hkalam Samson hku nna hpung masha marai 13 hpe hkalup hkam ya sai lam, ndai namawk hka gaw Jinghpaw Wunpawng sha ni na shawng nnan marai sanit hkalup hkam ai shara rai nna, KBC a labau shang masat shara re ai lam, ginwang amu madu Rev. Lasum Htung Nawng shiga jaw ai hku nna chye lu ga ai. Manmaw ginwang Hkristan dinghku hpaji jawng shiga. Manmaw ginwang Hkristan dinghku hpaji jawng 43 lang na jawng yu poi hpe 2018 ning March ta 11 ya shani Maija Yang buga hta angwi pyaw galaw la lu sai hte, 2017 ning, 2018 ning jawng awng pru ai jawng ma ni yawng marai jahku re lam jawng up sara num Wa Je Seng Mun hku nna chye lu ga ai. Saja na music jawng shiga. Sammung ginwang, Gut Hkai ginwang, Mumau ginwang ni rau jawm hpaw tawn da ai Saja na music jawng, jawng ma ni a salum kata na yu ngwi nsen ngu ai shangwi shapyaw ai lamang hpe 2018 ning March ta 10 ya shani Gut Hkai ginwang, Gut Hkai buga hpung hta galaw lai wa sai lam chye lu ai. Lamang hta music class jawng ma ni marai 31 hte sharin sara sara num ni marai 12 sa du shangwi shapyaw ai rai nna, ni nawn ai buga hpung ni kaw nna kanu kawa ni yawng marai 200 tsa daram sa du n-gun jaw ai lam shiga na lu ga ai. Mungmau ginwang 25 ning Jubli poi galaw na lam shiga. Mungmau ginwang hpaw ai 25 ning hpring gumhpraw Jubli chyeju shakawn hpawng hpe 2018 ning March ta 28 ya kaw na April shata praw 1 ya laman Muse buga hkalup hpung kaw galaw sa wa na matu hkyen lajang nga sai lam chye lu ai. Mungmau ginwang gaw Sammung ginwang kaw nna 1993 ning Sammung ginwang Lashaw buga hpung kaw galaw ai 31 lang na KBC hpung shawa zuphpawng kaw shangai dai daw dat ai KBC a ginwang langai mi re lam shiga na lu ga ai. Gut Hkai ginwang ECCD hpung jat sharin hpawng shiga. Gut Hkai ginwang ma kaji komiti hku nna woi awn ai ECCD sara num ni a hpung jat sharin hpawng hpe 2018 ning March ta 11 ya kaw na 17 ya laman Namhpak Ka buga hpung kaw yu ngwi hte myit mang lam ngu ai ga baw hte galaw nga ma ai lam chye lu ai. Sharin hpawng hta ka ga za a buga hpung 28 kaw na ECCD sara num ni marai 80 sa du hpung jat la lu sai lam, KBC ECCD trainer rai nga ai sara Maru Brang Mai hte sara num Rut Sai ni hku nna sa du sharin ya ma ai lam chye lu ai. Sharin hpawng hpung dim ai March ta 17 ya shana gaw, 38 lang na KBC hpung shawa zuphpawng a shingjawng mahkawn ka hkrang hpe mung, Gut Hkai ginwang hku nna wa du shingjawng na matu, ka sumra da ai hpe ka madun dan na re lam shiga na lu ga ai. Shiga ni hpe shapoi ya ngut sai. KBC Nsen Muna Online TV lamang hpe hkap yu n-gun jaw nga ai Wunpawng myu sha ni yawng hpe grai chyeju dum ga ai law.